ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱ་ཆེན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡང་དར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ཁ་ཟུ་བའི་མདང་ནང་ཚོགས་པ་གྲུབ་མཐའ་རིན་ཆེན་ཕྲེང་བའི་ནང་ང་ཕྱི་རོལ་པའི་གྲུབ་མཐའ་དང་ནང་པའི་གྲུབ་མཐའ་ཞུས་ཏེ་ནང་ང་གཉིས་སུ་ཡོད་དེ་ནོག་ཧ་ལ་ལེ། ད་དེ་ནང་ནས་ཕྱི་རོལ་པའི་གྲུབ་མཐའི་སྐོར་པོ་མང་ཉུང་ཅིག་ཞུས་ཚར་ཏེ། དག་ས་ང་དང་ནང་པའི་གྲུབ་མཐའི་སྐོར་ནས་ཞུ་ཡིན་ན་ཡིན་ནོག། ད་དེ་བོ་ལ་སྤྱི་ཡོངས་ནས་བཤད་ཅེས་ཤིག་ནང་ཡང་སོ་སོ་ནས་ཕེས་ཏེ་བཤད་ཅེས་ཤིག་ནང་ནང་ག་གཉིས་སུ་ཡོད་མཁན་རེ་ནང་ནས་སྤྱི་ཡོངས་ནས་བཤད་ད་ཅིག། ང་དང་ནང་པ་སངས་རྒྱས་པའི་གྲུབ་མཐའ་རྩ་བ་ཙོགས་པོ་ད་མགོ་མ་ཁོ་རང་ཆོས་སི་ལྟ་བའི་འབྱུང་ཁུངས་ཙོགས་པོ་སྟོན་པ་མཉམ་མེད་ཤཱཀྱའི་རྒྱལ་པོ་ཡིན་ནོག་གསུངས་ས། དེ་ནི་ཁོང་ངི་མགོ་མ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས། མཐར་རྡོ་རྗེ་གདན་དུ་མངོན་པར་རྫོགས་པར་སངས་རྒྱས་ཏེ། དེ་སྟིང་ནས་ཡུལ་ཝཱ་ར་ཎ་སི་ཡ་འཁོར་ལྔ་སྡེ་བཟང་པོ་གཙོ་བོ་བཅོས་ཏེ། ད་ནི་མ་ནི་ང་དང་ཆོས་སྐོར་དང་པོ་བོ། ད་དེའི་དུས་ལ་ཡོད་མཁན་ནི་དགེ་སློང་། ཡ་དེ་ནི་དེའི་དུས་ལ་དགེ་བསྙེན་བྲམ་ཟེ། འོ་དེ་ནི་དེ་མིན་པ་མི་མང་ཚང་མ་དེ་ནི་ཆོས་ཀྱི་འཁོར་ལོ་བདེན་པ་བཞིའི་ཆོས་འཁོར་བོ་བསྐོར་ར་མཛད་ཀྱག། ཡང་ན་བདེན་པ་བཞིའི་བརྗོད་བྱ་བཅོས་ཏེ་གསུང་ཆོས་པོ་སལ་ལ་མཛད་དེ་ཡོད་དེ་ནོག་ཟེར་ཏེ་ཞུས་པའི་མདང་དེ་ཚང་མ་ཧ་ལ་ལེ། ད་དེ་ནི་ཕྱག་དཔེ་གཟིགས་ག་མཛད། དེ་ན་བྱ་རྒོད་ཕུང་པོའི་རི་བོར། བཀའ་བར་པ་མཚན་ཉིད་མེད་པའི་ཆོས་འཁོར་བསྐོར་གསུངས་ཏེ་འདུག་པ། ད་དེ་སྟིང་ནས་དེ་ན་ཁོང་ཝཱ་ར་ཎ་སི་ནས་ཡང་སྐྱར་ག་ཡ་ཕྱོགས་ལ་ལོག་སྟེ་ཕེབས་ཏེ་དེ་ནས་ག་ཡའི་ཉེ་འཁོར་ལ་བྱ་རྒོད་ཕུང་པོའི་རི་ཡོད་དེ་ནོག་པ་ལེ། འོ་དེ་བྱ་རྒོད་ཕུང་པོའི་རིའི་མགོ་ཨ་ཁེ་ཏེ་ན་ད་བཀའ་བར་པ་མཚན་ཉིད་མེད་པའི་ཆོས་འཁོར་ཞུ་ནོག། མཚན་ཉིད་མེད་པའི་ཆོས་འཁོར་ཞུ་བ་ཅིག་དོན་དག་པོ་ཁེ་ཏེ་ན། མགོ་མ་ང་དང་བདེན་བཞིའི་ཆོས་ཀྱི་འཁོར་ལོ་བསྐོར་ར་ནང་ཡང་ན་བདེན་པ་བཞིའི་བརྗོད་བྱར་བཅོས་ཏེ་གསུང་ཆོས་པོ་སལ་ལ་ཅིག། ང་དང་ད་ཅི་ཚང་མ་ཡོད་ཀྱག་མོལ་ཏེ་གསུང་བ་ནོག་པ། དཔེར་ན་ལས་རྒྱུ་འབྲས་གཙོ་བོ་བཅོས་ཏེ་གསུང་བ་ཅིག་ལས་རྒྱུ་འབྲས་ཁོ་རང་བདེན་པ་ཡོད་ཀྱག། ཡ་ད་ནི་ང་དང་དེ་ན་ཙོགས་ཡ་ད་ཅི་ལོ། རྒྱུ་ནང་རྐྱེན་རགས་ཏེ་ཡོད་མཁན་ནི་ཆོས་ཅི་དང་ཅི་ཞིག་ཡིན་ནའང་ཚང་མ་ཡོད་དེ་ནོག་ཟེར་ཏེ་ད་དེ་ཁག་ཆེན་མོ་ཡོད་མཁན་ནི་རིགས་ལ་སལ་ལ་མཛད་པ་སང་། ད་ན་ཡང་མ་མང་པོ་ཞིག་ད་བདེན་པ་རང་ཁོ་རང་ཡོད་དེ་ནོག་བསམ་སྟེ་དེ་ལ་བདེན་འཛིན་ནི་བློ་ཤུགས་ཆེན་མོ་ཅིག་སྐྱེ་ཅིག། དེ་དེ་ཙོགས་བདེན་འཛིན་ནི་བློ་བོའང་སྐྱེ་ཅེས་པོ་རྒྱལ་ལ་མེན་པ། བདེན་འཛིན་ནི་བློ་ནང་རགས་ཏེའང་སྡུག་བསྔལ་ལི་རྒྱུ་གྱུར་ཅེས་ཡིན་པ་སང་ན། འོ་ད་དེ་ནི་ཁག་ཆེ་ཤོས་པོ་ད་བདེན་པར་འཛིན་པའི་བློ་མ་ནི་མེད་མཁན་ཆ་ཅེས་སི་ཕི་ཡ། དེ་ནི་ང་དང་བཀའ་བར་པ་མཚན་ཉིད་མེད་པའི་ཆོས་སྐོར་རེ་ན་སྐབས་ན་ཡོད་ཡོད་དེ་ནོག་པ་ཡིན་ནའང་རང་བཞིན་ནི་གྲུབ་སྟེ་མེད་དེ་ནོག་གསུངས་ཏེ་དེ་ནི་ང་དང་ད་ཤེས་རབ་སྙིང་པོ་ད་བརྗོད་བྱ་གཙོ་ཀུན་གཙོ་བོ་བཅོས་ས་ད་དེ་བས་ན་གསུང་བ་མཛད་དེ་ནོག་ཧ་ལ་ལེ། གསུངས་པ་ས་ནས་དཔེར་ན་ང་དང་མགོ་མ་བདེན་པ་བཞིའི་ཆོས་སྐོར་བའི་གནས་སྐབས་ན་མིའི་གཟུགས་པོ་ཁོ་རང་ད་མིག་ཡོད་མཁན་ཁ་ཡོད་མཁན་སྣ་ཡོད་མཁན་འོ་ད་དེ་ན་དབང་པོ་ཚང་མ་ཚང་སྟེ་ཡོད་མཁན་ཡུ་མིའི་གཟུགས་པོ་ཡིན་ནོག་ཧེ། ཡུ་ཡོད་ཀྱག་ཟེར་ཏེ་གསུང་བ་མཛད་དེ་ནོག་པ། ད་ཡང་ང་དང་མིའི་གཟུགས་པོ་དེ་ཡོད་ཀྱག་ཟེར་ར་ཅིག་ད་ནི་བདེན་པ་རང་ཁོ་རང་མིའི་གཟུགས་པོ་ཡོད་ཀྱག་བསམ་སྟེ་བསམ་བློ་ཤུགས་ཆེན་མོ་མིའི་གཟུགས་པོའི་ཁ་ལེབ་བེད་ན་དེ་ནི་དེ་བས་ཆགས་པའི་སེམས་ལེབ་བེད་ཀྱག། དེ་ན་བས་ཙམ་ཞིག་ཆགས་པའི་སེམས་ལེབ་བེད་དེ་ཙམ་ཞིག་གི་སེམས་མི་ནང་ང་ང་དང་སེམས་པ་མ་སྐྱིད་པ་དཀའ་ངལ་ཡོང་ཆ་ཅན་ནི་རྒྱུ་གྱུར་རེད་ཀྱག། དེ་ན་གཙོ་བོ་ང་དང་དེ་བོ་ལ་འཛིན་པ་ཤུགས་ཆེན་མོ་ཞུ་བ་ཅིག་དེ་ན་བས་བཞག་སྟེ་ཡང་ང་དང་འཁོར་བའི་རྒྱུ་བཅོ་ཡོད་ཀྱག། སྡུག་བསྔལ་ལི་རྒྱུ་བཅོ་ཡོད་ཀྱག་གསུངས་པ་སང་ན། ད་ཆོས་འཁོར་བར་པའི་གནས་སྐབས་ནང་ང་ད་ན་མིག་མེད་རྣ་བ་མེད་སྣ་མེད་ལྕེ་མེད་ལུས་མེད་ཡིད་མེད་གཟུགས་མེད་སྒྲ་མེད་དྲི་མེད་རོ་མེད་རེག་བྱ་མེད་ཆོས་མེད་དོ་གསུངས་ས་དེ། མིའི་དབང་པོ་ཚང་སྟེ་ཡོད་ཀྱག་ནི་གཟུགས་སུ་ཡོད་ཀྱག་པ། ཡིན་ནའང་གཟུགས་སུ་རང་བཞིན་གྲུབ་པ་མེད་པ་ཡིན་ནོག་མོལ་ལ་མཛད་དེ་ནོག་ཧ་ལ། དེ་ན་གཙོ་བོ་ཁྱེད་དེ་ན་དབང་པོ་ཚང་སྟེ་ཡོད་ཀྱག་ནི་མི་ཡོད་ཀྱག་པ། ཡིན་ནའང་དབང་པོ་བདེན་པར་གྲུབ་པ་མེད་ནོག་ཟེར་ཏེ་གསུངས་པ་མཛད་དེ་ནོག་ཧ་ལ། འོ་དེ་གསུངས་པ་སང་ན་དེ་ནི་ད་བར་པ་མཚན་ཉིད་མེད་པའི་གནས་སྐབས་ན་ད་འོ་དེ་བྱ་རྒོད་ཕུང་པོའི་རི་ལ་མཚན་ཉིད་མེད་པའི་ཆོས་འཁོར་གསུངས་པ་མཛད་མཁན་པོ་འོ་དེ་འོ་ཡིན་ནོག། ད་མཚན་ཉིད་མེད་པའི་ཆོས་འཁོར་གསུངས་པའི་གནས་སྐབས་ནང་ང་དེ་ནི་དོན་དག་པོ་དེ་འོ་ཡིན་ནོག། གསུང་བྱ་ཅན་ནི་ཆོས་མ་ནི་ང་དང་བརྗོད་བྱ་མ་ནི་སོ་སོ་ཞིག་ཡང་མེད་པ་ཡིན་ནོག། ཡིན་ནའང་ཅི་ནོག་ཞུ་ན་འི་ཚང་མ་ཁྱེད་དང་དབང་པོ་ཡི་རིམ་པ་བཅོས་ཏེ་གོ་ཚོད་ལ་གོ་སོང་སྟེ་ཡིན་ཞུ་ནོག་ཧ། ཡིན་ནའང་བསྟན་བཅོས་པོ་དེ་ན་སངས་རྒྱས་སི་མ་ནི་ང་དང་དག་ས་བྱ་རྒོད་ཕུང་པོའི་རི་ཡ་བསྟན་མཁན་ནི་འཁོར་ལོ་བར་པའི་བརྗོད་བྱ་བཅོས་ཏེ་ཡོད་མཁན་ནི་གསུང་ཆོས་པོ་འཁོར་ལོ་དང་པོའི་གནས་སྐབས་ནང་ཡོད་དེ་ནོག། ཀ་བོ་འཁོར་ལོ་དང་པོའི་གནས་སྐབས་ནང་གདུལ་བྱ་རིགས་ཅན་གཅིག་གཅིག་ང་དང་ཀླད་པའི་ན་ཚ་མ་ཤུགས་ཆེན་མོ་ཡོད་ན་ཁོའི་ནང་དེ་ན་གཉིས་ཀ་ཡོད་ཀྱག། ཀ་བོ་བདེན་པ་བཞིའི་བརྗོད་བྱ་བཅོས་ཏེ་ཡོད་མཁན་པོ་མ་ཚད་པའི་དེ་ན་ཁོའི་ནང་མཚན་ཉིད་མེད་པའི་བརྗོད་བྱ་བའང་ཁོ་ཧ་གོ་ཐུབ་པ་ཀྱག་ཧ། འོ་དེ་ཟུག་འང་ཡོང་ནོག། ད་ཡིན་ནའང་ད་དག་ས་དེ་ཡང་སྤྱི་ཡོངས་ནས་བཅོས་ཏེ་ཞུ་ཡ་ཅིག་དེ་ནི་ཅི་ལོ། བདེན་པ་བཞིའི་བརྗོད་བྱ་བཅོས་ཏེ་ཡོད་མཁན་པོ་ཝཱ་ར་ཎ་སི་ཡ་དེ་ནི་ད་གཙོ་བོ་བཅོས་ཏེ་གསུངས་པ་མཛད་དེ་མཁན་དང་། མཚན་ཉིད་མེད་པའི་བརྗོད་བྱ་བཅོས་ཏེ་ཡོད་མཁན་པོ་བྱ་རྒོད་ཕུང་པོའི་རི་ཡ་གཙོ་བོ་བཅོས་ཏེ་གསུངས་པ་མཛད་དེ་ཡིན་གསུངས་པ་ཀྱག་ལེ། འོ་དེ་གསུངས་པ་སང་ན་ད་དེ་སྟེང་ནས་མུ་སྟེགས་ཀྱི་སྟོན་པ་དྲུག་ལ་སོགས་པའི་སྨྲ་བ་ངན་པ་ཐམས་ཅད་ཟིལ་གྱིས་མནན་ནས་ཕན་བདེ་ཡི་འབྱུང་གནས་སངས་རྒྱས་ཀྱི་བསྟན་པ་རིན་པོ་ཆེ་དར་ཞིང་རྒྱས་པར་མཛད་དོ། འོ་ད་དེ་ནས་ང་དང་ཅི་གསུངས་ཀྱག་ཞུ་ན་དེ་ཆོས་འཁོར་དང་པོ་ནང་གཉིས་པ། དེ་སྟེང་ནས་ཁྱེད་དང་འོ་དེ་གཞུང་བས་ན་དེ་ན་ཡངས་པ་ཅན་ལ་སོགས་པར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་ཏེ། ད་ཡུལ་ཡངས་པ་ཅན་ལ་དེ་ན་ང་དང་ཐ་མ་ངེས་དོན་ཆོས་ཀྱི་སྙིང་པོ་ཞུ་ནོག། ད་དོན་དག་པོ་ཅི་ནོག་ཟེར་ན་ད་ང་དང་ཡུལ་མེད་པ་ཡིན་ནོག་འོ་ཟེར་ཏེ་བར་པ་མཚན་ཉིད་མེད་པའི་ཆོས་འཁོར་རི་གནས་སྐབས་ན་བསྟན་བྱ་གཅིག་པོ་མིན་པ། འོ་ད་ནི་ང་དང་སྤྲོས་པའི་མཐའ་ཐམས་ཅད་དང་བྲལ་ཏེ་ཡོད་མཁན་ཡོད་པའང་མ་ཡིན་མེད་པའང་མ་ཡིན། ཡོད་མེད་གཉིས་ཀའང་མ་ཡིན་གཉིས་ཀ་མ་ཡིན་པའང་མ་ཡིན་ཟེར། འོ་ད་དེ་ཚོ་མཐའ་ཐམས་ཅད་དང་བྲལ་ཏེ་ཡོད་མཁན་པོ་གསུངས་པ་མཛད་དེ་ནོག་སྙོ་ད། དེ་བོ་གསུངས་པ་སང་ནི་དེ་ནི་དེ་ཟུག་གི་ཆོས་འཁོར་མ་མང་པོ་བསྐོར་ར་མཛད་དེ་དེ་ན་མུ་སྟེགས་པའི་སྟོན་པ་དྲུག་གཙོ་བོ་བཅོས་ཏེ་དེ་ན་ང་དང་ཕྱི་རོལ་པའི་ང་དང་ལམ་ངན་པ་ལྟ་བ་ངན་པ་ཁྱེར་ཡོད་མཁན་ཚང་མ་ཟིལ་གྱིས་མནན་ཏེ་ནང་འོ་དེ་ནི་གནས་སྐབས་ཀྱི་ཕན་པ་དང་མཐར་ཐུག་གི་བདེ་བའི་འབྱུང་གནས་སངས་རྒྱས་ཀྱི་བསྟན་པ་རིན་པོ་ཆེ་དེ་ནི་འོ་མ་རང་དར་ཞིང་རྒྱས་པར་མཛད་དེ་ནོག་ཞུ་ནོག། ད་དོན་དག་པོ་ཅི་ནོག་ཞུ་ན། སངས་རྒྱས་སི་བསྟན་པ་ཟེར་མཁན་པོ་ཕི་ལོག་ནས་ང་དང་ན་བཟའ་ཡོད་མཁན། ཕི་ལོག་ནས་ང་དང་མཐོང་ཚུལ་བདེ་མོ་ཡོད་མཁན་ནི་སྤེ་ར་གཅིག་པོ་མིན་པ་ལ་སངས་རྒྱས་སི་བསྟན་པ་ཞུ་མཁན་པོ་གཙོ་བོ་ནང་ནས་དར་དགོས་སོ་ནོག་པ། སངས་རྒྱས་སི་བསྟན་པ་ནང་ནས་དར་ཟེར་ར་ཅིག་ནང་ཅི་ཡོང་དགོས་སོ་ཀྱག་ཞུ་ན་ནང་ནས་དེ་ན་ང་དང་སྟོན་པ་བཀའ་དྲིན་ཅན་ནས་གསུངས་སུ་ཡོད་མཁན་ལྟ་བ། འོ་དེ་ནས་སྟོན་པ་བཀའ་དྲིན་ཅན་ནས་གསུངས་སུ་ཡོད་མཁན་ནི་ལམ། སྟོན་པ་བཀའ་དྲིན་ཅན་ནས་བསྟན་ཏེ་ཡོད་མཁན་ནི་དེ་ནས་ཚིར་ཀ་ཚང་མ་རང་བློ་འཇགས་སེད། དེ་ཚང་མ་རང་བློ་འབབ་བེད། དེ་ཚང་མ་རང་ཡིད་ལ་འཇགས་སེ་ཅིག་ནང་ཀླད་པའི་ནང་ཤེས་རབ་པའི་ནུས་པ་ཤུགས་ཆེན་མོ་སླེབས་བེད་ན་འོ་ད་དེ་བོ་དེ་ནས་ཅི་སོང་ཏེ་ནོག་ཟེར་ན་སངས་རྒྱས་སི་བསྟན་པ་དར་ཏེ་ནོག་པ། གཙོ་བོ་དེ་བོ་ང་དང་ཕེ་བོ་སོང་། དེ་བོ་ཤེས་རབ་པའི་ནུས་པ་སླེབས་པ་ཅིག་ཕི་ལོག་གི་སྤྱོད་པ་རང་བཞིན་ནི་ཁོ་རང་རྒྱལ་ལ་ཆ་ཐུབ་པའི་ཀྱག་འོ་དེ་སོང་པ་ས་ན་དེ་ཟུག་གི་བཞག་སྟེ་དེ་ནི་ང་དང་སངས་རྒྱས་སི་བསྟན་པ་དར་བར་མཛད་དེ་ནོག་ཟེར་ཏེ་གསུང་བ་ནོག་འོ་དེ་སོང་པ་ས་ན་ད་སངས་རྒྱས་སི་བསྟན་པ་ལམ་བསླབ་པ་གསུམ་ཐོག་པའི་ཀ་རིམ་པ་བཅོས་ཏེ་ཚིར་ཀ་བཅོས་ཏེ་འགྲུལ་ཐུབ་མཁན་ཅིག་ཡོད་ན་འོ་ད་དེ་ནི་དེ་བོ་ད་ཐོས་བསམ་དང་རགས་ཏེ་ཡོད་མཁན་པོ་ལ་དེ་ནི་སངས་རྒྱས་སི་བསྟན་པ་ཟེར་ཏེ་ཞུ་དགོས་ས་ཀྱག་ཧ་ལ། འོ་དེ་ཚགས་པ་ཞིག་ཞུས་ཏེ་དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།